ເຈັດ ຄວາມຮູ້ເລື່ອງພະຍາ. ຄວາມຮູ້ເລື່ອງພະຍາໃນຄລິບນີ້ ມາຮູ້ຈັກກັບການຈ່າຍພະຍາກັນຄັບ ວ່າມັນຄືອີ່ຫຍັງ. ການຈ່າຍພະຍາຄືການໃຊ້ພະຍາເວົ້າຈາໂຕ້ຕອບກັນແທນການເວົ້າແບບທຳມະດາຄັບ. ຄືເວົ້າກັນແບບສົດໆ, ຄົນອີສານເອີ້ນວ່າການຈ່າຍພະຍາຄັບ. ເປັນການປະລອງຝີປາກ ຫຼື ຄາລົມຄົມຄາຍກໍວ່າໄດ້. ຫາກຝ່າຍໃດຝ່າຍໜຶ່ງຈົນປັນຍາ ບໍ່ສາມາດໂຕ້ຕອບເປັນພະຍາໄດ້, ສະແດງວ່າຝ່າຍນັ້ນມີພູມປັນຍາດ້ອຍກວ່າອີກຝ່າຍຄັບ. ຄົນອີສານໃນສະໄໝກ່ອນຈຶ່ງຈຳເປັນຕ້ອງຮຽນຮູ້ຄຳພະຍາໄວ້ໃຫ້ຫຼາຍທີ່ສຸດ ເທົ່າທີ່ຊິຫາຮຽນຮູ້ໄດ້. ແລກໆກໍຮຽນຈາກພໍ່ແມ່ ປູ່ຍ່າຕາຍາຍ ຫຼື ຍາດພີ່ນ້ອງຂອງເຈົ້າຂອງກ່ອນ, ຄ່ອຍໄປຮຽນຮູ້ຈາກຜູ້ເຖົ້າຜູ້ແກ່ ຫຼືວ່າປາດຊາວບ້ານໃນໝູ່ບ້ານເຈົ້າຂອງ. ໂດຍວິທີການຮຽນກໍຄືບອກເລົ່າໃຫ້ກັນຟັງ, ຜູ້ຮຽນຈະຕ້ອງຈົດຈຳເອົາເອງ. ຄົນສະໄໝໂບລານຄວາມຈຳແມ່ນສຸດຍອດເລີຍຄັບ. ສະໄໝນີ້ເປັນເລື່ອງຍາກມາກທີ່ຈະຈຳໄດ້. ຄົນທີ່ຫາຮຽນພະຍາໃນສະໄໝກ່ອນ ສ່ວນມາກຈະເປັນຄົນໜຸ່ມສາວຄັບ, ຕ້ອງໄປຫາຮຽນຫາ